नमस्कार दर्शक बंधु आज भिडियो आम जाना 25टी प्रश्न जहाँकि भारतर जातीय संकेत विषय रे। तेबे आपण को जो भी प्रश्नर उत्तर जना तो निश्चित हमको कमेंट रे जणाइबे। तेबे चलतु देखने आज प्रथम प्रश्न, भारतर जातीय पताकार नाम कौन? तेबे फ्रेंड्स यार उत्तर हेउची त्रिरंगा पताका बा कहीं तिरंगा पताका मध्य कहिथांती। देखिबा वर्तमान परवर्ती प्रश्न, भारतर जातीय पक्षीर नाम कौन? तेबे फ्रेंड्स यार उत्तर हेउची मयूर। यहाकू इंग्राजी रे पिकॉक कहा जाय थाए। तेबे मयूर हेउची जातीय पक्षी आम देशर। देखिबा वर्तमान परवर्ती प्रश्न, भारतर जातीय खेलर नाम कौन? तेबे फ्रेंड्स यार उत्तर हेउची हॉकी। हॉकी हेउची भारतर जातीय खेल। देखिबा वर्तमान परवर्ती प्रश्न, भारतर जातीय भाषार नाम कौन? तेबे फ्रेंड्स यार उत्तर हेउची हिंदी। हिंदी भाषा हेउची भारतर जातीय भाषा। देखिबा वर्तमान परवर्ती प्रश्न, भारतर जातीय पितांक नाम कौन बा एहाकू भारतर जातीय पिता मध्य कहा जाय थाए? तेबे फ्रेंड्स यार उत्तर हेउची महात्मा गांधी। भारतर जातीय पितांक नाम हेउची महात्मा गांधी, जहाँकि भारतर जातीय पिता मध्य महात्मा गांधी को ही कहा जाय थाए। देखिबा वर्तमान परवर्ती प्रश्न, भारतर जातीय संगीतर नाम कौन बा एहाकू भारतर जातीय गान मध्य कहा जाय थाए? तेबे फ्रेंड्स यार उत्तर हेउची जनगण मन। ठीक अच्छे। तेबे भारतर जातीय संगीत को जनगण मन कहा जाय थे, जहाँकू इंग्राजी रे आमे नेशनल आंथेम, इंडियार नेशनल आंथेम हेउची जनगण मन। देखिबा वर्तमान परवर्ती प्रश्न, भारतर जातीय गीतर नाम कौन जहाँकू याकू आमे कहबा भारतर नेशनल सॉन्ग? तेबे फ्रेंड्स यार उत्तर हेउची वंदे मातरम। ठीक अच्छे। तेबे वंदे मातरम हेउची भारतर जातीय गीत, जहाँकि नेशनल सॉन्ग हेउची वंदे मातरम एवं नेशनल आंथेम हेउची जनगण मन, जहाँकू जातीय संगीत कहा जाए जनगण मन। ठीक अच्छे। तो देखिए वर्तमान परवर्ती प्रश्न, भारतर जातीय चिन्हर नाम कौन बा एहाकू भारतर जातीय प्रतीक भारतर जातीय संकेत मध्य कहि परिबा? तेबे फ्रेंड्स यार उत्तर हेउची अशोक स्तंभ। ठीक अच्छे। नेशनल सिंबल ऑफ इंडिया हेउची अशोक स्तंभ बा आमे भारतर जातीय चिन्ह, जातीय प्रतीक, जातीय संकेत को अशोक स्तंभ बोली उत्तर कहि परिबा। देखिबा वर्तमान परवर्ती प्रश्न, भारतर जातीय फलर नाम कौन? तेबे फ्रेंड्स यार उत्तर हेउची आंब। आंब हेउची भारतर जातीय फल, जहाँकू इंग्राजी रे आमे मैंगो बोली कहि थाउ। देखिबा वर्तमान परवर्ती प्रश्न, भारतर जातीय नदीर नाम कौन? तेबे फ्रेंड्स यार उत्तर हेउची गंगा नदी। भारतर जातीय नदीर नाम हेउची गंगा नदी। देखिबा वर्तमान परवर्ती प्रश्न, भारतर जातीय पशुर नाम कौन? तेबे फ्रेंड्स यार उत्तर हेउची बाघ। भारतर जातीय पशुर नाम हेउची बाघ। एहाकू जहाँकि जदि इंग्राजी रे कहंती ताहले बेंगल टाइगर बोली कहा जाय थाए। देखिबा वर्तमान परवर्ती प्रश्न, भारतर जातीय गछर नाम कौन?
ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ବରଗଛ। ବରଗଛ ହେଉଛି ଭାରତର ଜାତୀୟ ଗଛ। ଇଂରାଜୀରେ ଏହାକୁ ବାନିୟାନ ଟ୍ରି କୁହାଯାଇଥାଏ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ମୁଦ୍ରାର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଭାରତୀୟ ଟଙ୍କା। ଠିକ୍ ଅଛି। ତେବେ ଇଂରାଜୀରେ ଏହାକୁ ଇଣ୍ଡିଆନ୍ ରୁପି ବୋଲି କୁହାଯାଇଥାଏ। ତେବେ ଇଣ୍ଡିଆନ୍ ରୁପି ହେଉଛି ଇଣ୍ଡିଆର ନ୍ୟାସନାଲ୍ କରେନ୍ସି ବା ଭାରତର ଜାତୀୟ ମୁଦ୍ରା ହେଉଛି ଭାରତୀୟ ଟଙ୍କା। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ସରୀସୃପର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଅହିରାଜ। ଏହାକୁ ଇଂରାଜୀରେ କିଙ୍ଗ କୋବ୍ରା ବୋଲି କୁହାଯାଇଥାଏ। ତେବେ ଅହିରାଜ ହେଉଛି ଭାରତର ଜାତୀୟ ସରୀସୃପର ନାମ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ଫୁଲର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ପଦ୍ମଫୁଲ। ଭାରତର ଜାତୀୟ ଫୁଲର ନାମ ହେଉଛି ପଦ୍ମଫୁଲ। ଇଂରାଜୀରେ ଏହାକୁ ଲୋଟସ୍ ବୋଲି କୁହାଯାଇଥାଏ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ପନିପରିବାର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି କଖାରୁ। ଭାରତର ଜାତୀୟ ପନିପରିବାର ନାମ ହେଲା କଖାରୁ। ଏହାକୁ ଇଂରାଜୀରେ ପମ୍ପକିନ୍ ବୋଲି କୁହାଯାଇଥାଏ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ଜଳଚର ପ୍ରାଣୀର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଡଲଫିନ୍। ଦେଖନ୍ତୁ ଯାହାକି ଗଙ୍ଗା ନଦୀର ଡଲଫିନ୍କୁ ଭାରତର ଜାତୀୟ ଜଳଚର ପ୍ରାଣୀ କୁହାଯାଇଥାଏ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ପୋଷାକର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଖଦଡ଼ ବା ଖଦି। ଭାରତର ଜାତୀୟ ପୋଷାକର ନାମ ହେଉଛି ଖଦଡ଼। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ନୀତି କ'ଣ? ତେବେ ଫ୍ରେଣ୍ଡସ୍ ଏହାର ସଠିକ୍ ଉତ୍ତର ହେଉଛି ଅହିଂସା। ଭାରତର ଜାତୀୟ ନୀତି ହେଉଛି ଅହିଂସା ନୀତି। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ଗାଡ଼ିର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଶଗଡ଼। ଭାରତର ଜାତୀୟ ଗାଡ଼ିର ନାମ ହେଉଛି ଶଗଡ଼। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ନୃତ୍ୟର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଭାରତନାଟ୍ୟମ୍। ଭାରତର ଜାତୀୟ ନୃତ୍ୟର ନାମ ହେଉଛି ଭାରତନାଟ୍ୟମ୍। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ଜୀବିକାର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି କୃଷି। ଭାରତର ଜାତୀୟ ଜୀବିକା ହେଉଛି କୃଷି ବା ଫାର୍ମିଂ। ଠିକ୍ ଅଛି। ତ ଭାରତର ଲୋକମାନେ ଅଧିକାଂଶ କୃଷି କରିଥାନ୍ତି। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ଐତିହ୍ୟ ପ୍ରାଣୀର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ହାତୀ ବା ଇଂରାଜୀରେ ଆମେ ଏଲିଫେଣ୍ଟ କହିପାରିବା। ତେବେ ଭାରତର ଜାତୀୟ ଐତିହ୍ୟ ପ୍ରାଣୀର ନାମ ହେଉଛି ହାତୀ। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ କ୍ୟାଲେଣ୍ଡରର ନାମ କ'ଣ? ତେବେ ଫ୍ରେଣ୍ଡସ୍
ଏହାର ଉତ୍ତର ହେଉଛି ସାକା କ୍ୟାଲେଣ୍ଡର। ଠିକ୍ ଅଛି, ତେବେ ଭାରତର ଜାତୀୟ କ୍ୟାଲେଣ୍ଡର ନାମ ହେଲା ସାକା କ୍ୟାଲେଣ୍ଡର। ଦେଖିବା ବର୍ତ୍ତମାନ ପରବର୍ତ୍ତୀ ପ୍ରଶ୍ନ। ଭାରତର ଜାତୀୟ ପ୍ରତିଶ୍ରୁତିର ନାମ କ'ଣ? ତେବେ ଫ୍ରେଣ୍ଡସ୍ ଏହାର ଉତ୍ତର ହେଉଛି ଶପଥ। ଶପଥ ଗ୍ରହଣ କରନ୍ତି ଯୋଉଟା କୁହାଯାଏ, ତ ଶପଥ ହେଉଛି ଭାରତର ଜାତୀୟ ପ୍ରତିଶ୍ରୁତିର ନାମ। ତେବେ ଫ୍ରେଣ୍ଡସ୍ ଆଜି ପାଇଁ ଭିଡ଼ିଓରେ ଏତିକି। ଭିଡ଼ିଓଟି ଭଲ ଲାଗିଥିଲେ ଭିଡ଼ିଓଟିକୁ ଲାଇକ୍ କରିବା ସହିତ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିପାରିବେ। ଯଦି ଆପଣ ଚାହୁଁଛନ୍ତି ଆମର ଟେଲିଗ୍ରାମ ଚ୍ୟାନେଲରେ ବି ଜଏନ୍ ହୋଇପାରିବେ, ଯାହାର ଲିଙ୍କ୍ ଏହି ଡେସ୍କ୍ରିପସନରେ ରହିଛି। ଭିଡ଼ିଓଟି ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ଜଗନ୍ନାଥ।